እት ረዩም ወቅሮብ ነቀኩም ተለፍዝዮን ኤረትርያ ታብዕ ለሌኩም ሓይሳም ወሓይሳት መጣብዐትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር ከሰለፍ ለዐባይ አርእሱ። ቃይድ ዓም ሀይአት አርካን ቅዋት ድፋዕ ኤረትርያ እግል 32 ድብረት ከድመት ወጠን ሰሚናር ሀባ። ለሸዐብ ዲብ 6 ሄክታር ለተዐመረ ተመር ፍገሪት ሰኔት ትረከበት ምኑ። እት መዓል ለረከዘት አብያት እግል ልሰርገል ጅህዘት ሕኩመት እብ አብት መቃብረት እግል ልክደመት ሐበረ። አሜሪካ ወቻይና ቀባይል ሕድ ወድያሁ ለጸንሐያ ኤታን ወሱግ ጀማርክ ዮም አንበተ። እግለ ተሀወኖት ቅያስ ፈርያት ፒትሮል ሻፍግ ወሱግ እግል ልግበእ ርኢስ ትራምፕ ለጠልበዩ ጠለብ ኢትከበተ። ርኢስ አሜሪካ ምስል ርኢስ ኤራን እግል ልህደግ መቅደረት ክምሰል ህሌት ወዚር ካርጅየት አሜሪካ ሸርሐ። ቃይድ ዓም ሀይአት አርካን ቅዋት ድፋዕ ኤረትርያ ጀነራል ፊሊጶስ ወልደዮሐንስ እግል አንፋር 32 ደውረት ክድመት ወጠን ሰሚናር ሀበ። እለ ከስስ ተቅሪር ሀለ እግልነ ከታም ጽባጡ ምን ሓምድ አቡበከር። ብንየት ሀውየት ወጠንየት ኦሮ ግም ለከድም እለ ወለብዕድ ህዬ ለለመሽሽ ምነ እንዴ ትገብእ፣ ክል ግም እግል ለረብያ ለወጅቡ ዳይ ክምተ ቃእድ ዓም ሀይአት አርካን ቅዋት ድፋዕ ኤረትርያ ጀነራል ፊሊጶስ ወልደዮሐንስ ሸርሐ። እት ዮም 23 ሰብተምበር እግል አንፋር 32 ደውረት ክድመት ወጠን እተ ወደዩ ሰሚናር፣ ዐመልየት ብና ብንየት ተሕትየት እት መጃል ገሮብ ወስያስ በኸስስ መፍሁም ዋስዕ ለቀደመ ጀነራል ፊሊጶስ፣ እብ ዐውል ሕሩያም ምዋጥኒን ለትረከበት ሕርየት እግል ትትሐፈዝ ወስያደተ እግል አድመኖት፣ ዋጅብ ተዕሊም ወምህነት ለተዐንደቀ እግል ኩሉ እሕትማላት እብ ፈዛዐት ለጋብእ፣ እብ ናይ ሕበር ፈሀም ለልትወጀህ ምዋጥን ባቅዕ ክም ለአትሐዘ ወደሐ። እተ ታሪክ ተጠውር ድወል ወናይ ሕበር ተጃርብ ገባይል እብ ተፋሲል ለሸርሐቱ ሰሚናር ጀነራል ፊሊጶስ፣ ደማን ወአተላላይ ወጠን ወሸዐብ እግል አከዶት፣ እት ሩእየት ዋድሐት ለለአምን ወውሕደት ለዕላመቱ ፋዝዕ ሐዳረት ለቡ ፍክር ለመልክ፣ ክምሰሌሁመ ዕልም ለዐላመቱ ሻብ ፋርስ ምስል ድቁብ እቅትሳድ ወዴሽ ሀለዮት ለሔሰ ሕርያን መንበሮ ክምቱ አፍሀመ። ሩእየት ወጠን እግል አከዶት ድቁብ ሰዋትር ስያሰት፣ ዐስከርየት፣ ድብሎማስየት ወዓዳት መዳፈዐት ለአትሐዜ ለቤለ ቃእድ ዓም ሀይአት አርካን ውዛረት ድፋዕ ኤረትርያ፣ ሸባባት እንደ አማደደው ወጠንያይ ዳዮም እግል ኢልሰርግሎ ገብእ ለሀለ ለትፈናተ አሽካል ዋይዲባት እብ ፈዛዐት እግል ልጋብሁ ክምሰል ወጅብ ሐበረ። ሸባባት እት ወጠንያይ በራምጅ ዐማር ወመዳፈዐት ተረት ዛይደት እግል ተሀሌ እሎም፣ ጀዋንብ ሐዋን እግል ለአሌሉ፣ ለፈዳብ ምኑ እቱ እግል ለሓፍዞ፣ አብካት እግል ልታይኖ፣ ፈርሀት ህዬ ፈዛዐት እግል ልጋብሆ ክምሰል ወጅብ ለሸርሐ ጀነራል ፊሊጶስ፣ አደቀቦት መትነዛም ሸባባት፣ አደቀቦት ጀብሀት ሸዕብየት፣ አደቀቦት ጀብሀት ሸዕብየት ህዬ አከዶት ዓዳት ሸዕብ ኤረትርያ ሰበት ቱ፣ ፈዛዐት ወመትነዛም ሸባባት እንደ አደቀበ፣ ንየት ወሩእየት ሸዐብነ ወደሖት መስኡልየት ናይ ክል ምዋጥን ክምቱ አፍሀመ። ቃእድ ዓም ሀይአት አርካን ቅዋት ድፋዕ ኤረትርያ ጀነራል ፊሊጶስ ወልደዮሐንስ ደንጎባ፣ ፈድል እግል መስለሐት ሸዕቡ ለለአስተሽህድ ወአማነት ሹሀዳሁ እብ ፍዕል ለለአተምም ሻብ፣ ኤረትርያ ስያደተ እንደ ተሐሸመ፣ ሸዕበ እብ ሐበን ለነብር እተ እግል ትግበእ ክም ቀድረት እት ሸሬሕ፣ ሄራር ሐሸሞት ስያደት ወአከዶት እቅትሳድ ሕርየት ሐቴ ዶል እንደ አከድካሁ፣ እንደ ሰከብከ ለተአማድዱ ቱ ሰበት ኢኮን፣ አግማን ክም ዓዳት እግል ልውሮሰ ለወጅበ ዐመልየት ክምተ ወደሐ። ደረሰ አንፋር 32 ደውረት ክድመት ወጠን እተ ሀበው አራእ፣ እት ለትፈናተ አውካድ ለልትሀየብ ሙሓደራት እት አደቀቦት ፈህሞም ወፈዛዐቶም ተረት ዛይደት ክምሰል ቡ እት ሸርሖ፣ እት ሳወ ሌጠ እንዴ ኢገብእ አስክ እት ብዕድ መዳርስ ወኩልያት እብ መትሐሳር እግል ልሸቄ እሉ ፋነው። እት ምዴርየት ሽዕብ ዲብ 6 ሄክታር ለተዐመረ ተመር ፍገሪት ሰኔት ክምሰል ሰጀለ እቱ ህዬ፣ ዲብ ዐዳጋታት ሽዕብ ባጽዕ ወግንዳዕ እግል አዝበ ክምሰል አንበተ ተሐበረ። እሊ መሰል ሰኒ ላተ ሐረስታይ አሰይድ ዐብደለ ስዌልሕ ልትዐመር ለሀላ ተመር ምን ወሬሕ ሰብተምበር አስክ ወሬሕ ኖቨምበር እምበል አትካራም ዲብ ክል ሳምን ምን 250 አስክ 300 ኪሎ ግራም ዲብ ዐዳጋ ክምሰል ከሬ ተአመረ። ሐረስታይ ዐብደለ እግል ኤሬና ዲብ ሀበያ ሐብሬ ለድዋራት እግል ዐማር ተመር ውጡይ ክምሰልቱ ዲብ ለሐብር፣ እቱይ እንዴ አዜዳ ጠለባት ዐዳጋ እግል ለአትምም እብ ተውሳክ 4 ሄክታር እግል ለዐምር ጅህድ ወዴ ክምሰል ሀለ ሸርሐ። ዘባይን ዲብ ሀበው ረአይ ፈርያት ተመር ሐረስታይ ዐብደለ ሳፊ ወሐዲስ ምን ገአ ጠለብ ክምሰል በ ሐበረው። እት አቅሊም ግብለት ዲብ መዓል ለረከዘ ጠብዕያት እንዴ ሰርገለ፣ ሕማማት እብ ዓመት ለለዐዴ ሕማማት እግል ራቀቦት፣ አጅህዘት ሕኩመት እብ አትመቃርሖት እግል ልክደመ ዝያድ እግል ልትከደም እሉ ክምሰልቱ ሙዲር ዓም ቅስም ከደማት እጅትማዕየት አሰይድ ቀልአብ ተስፈስላሴ ሐበረ። እት ዮም 20 ወ21 ሰብተምበር ዲብ መዲነት ድባርባ ዲባ ገአ መስኡሊን እዳራት አፍርዓት ውዛራት አንፋር ምጅልስ ወወጠንያይ መሓብር ለሻረከው ዲቡ ህድግ፣ ፈሀም ሸዐብ ዲብ ሕማማት ለበቅል መሓደራት እበ ትነዘመት አግቡይ እግል ልትሰርገል በርናምጅ እግል ልትረተብ ክምሰል ትሸርሐ። መስኡል ፈርዕ ውዛረት ዓፍየት አቅሊም ግብለት ዶክተር አማንኤል ምሕረተአብ እብ ጀህቱ፣ ዲብ ሐልፈ ስስ ወሬሕ ዲብ እሊ መጃል እሊ ሕሙድ ወራታት ክምሰል ሰርገለ ዲብ ለሐብር፣ ብልሃርዝያ ወጥጋዕ እግል ራቀቦት ለገአ ናይ ዓለጆት ወራቀቦት ፊራሮ ፍገሪት ሰኔት ክምሰል ትረከበት ምኑ ወድሐ። ምን ንዋይ ዲብ አዳም ለለዐዴ ሕማማት ወኢራቴዕ መትነፋዕ ለሙስያት እግል አርትዖት እብ ትሉሉይ ጠቢዐት ክምሰል ለአትሐዜ ለአትፋቀደ ዶክተር አማንኤል፣ ብዝሕ ሐረከት ሸዐብ ለለዐዴ ሕማማት እግል ልኬልሙ ሰበት ቀድር ወግም ዐቢ እንዴ ተህየበዩ እግል ልትከደም እሉ ክምሰል ተሐብረ። ተህድግ ዲብ ሰፋያት ወበቃዐት መአሰሳት ሃይበት ከደማት ዲበ ልትበላዕ ወለልሰተ ሓጃት እግል ትግበእ ለበ መራቀበት ወመትደጋግ፣ ክምሰልሁመ መዕያ ለአሳሱ ነዳፈት ድዋር ወአህምየቱ እብ ዋሴዕ ተሀደገ ቡ። ተዕሊም ግብለት ዲብ 12 ምዴርየት ለልትመደድ ምን መርከዝ ዓፍየት እስክ እስብዳልየት ለሸምል 65 መራክዝ ዓፍየት ህላ። እት 16 እዳራት ደዋይሕ ምዴርየት ደቀምሐሬ ሕርያን መስኡሊን እዳራት ደዋይሕ ወመቅርሐት ሸቅል ወልጃን ደገጊት ሰርገላ። እትሊ እግል ሰለስ ሰነት ለከድም፣ አው ሰለስ ሰነት ለከድሞ እዳርይን እግል በድሮት ለገአ ሕርያን ሰብዕ አዋልድ አንሳት ለልትረከበ ዲዮም፣ መስኡሊን እዳራት ደዋይሕ ክምሰልሁመ ሰዕ አዋልድ አንሳት ለልትረከበ ዲዮም ወመቅርሐት ሸቅል ክምሰል ተሐረ ወኪል ኤሬና ሐብራ። ሰር ናይላ ተዓወታያ አዋልድ አንሳት ምን ገአያ ሳብቀት ለህሌት ፈዛዐት ለለርኤቱ ለቤለው መመቅርሐት ናይለ ሕርያን ለተሐረው መስኡሊን እዳራት ደዋይሕ ሸዐብ ለአርፈዕዮም ተ መስኡልየት እብ ነሳሐት ወመሰባል እግል ልሰርጉላ ወዲብ በራምጅ ዐማር ተረት ዛይደት እግል ለአዚዱ አትፋቀደው። እት አቅሊም ግብለት ምን ድንግብ ወርሕ ኦጎስት እንዴ አንበተ አስክ እለ ዲብ ምዴርያት ዐዲ ኳላ፣ ዐዲ ቀየሕ፣ ጸሮና፣ ማይ ዐይኒ፣ ዐረዛ፣ ድባርዋ ወማይ ምኔ ሕርያን እዳርይን ስርጉል ህላ። ሸዐብ ምዴርየት አፍዐበት ምስል ለትትረኤ ለህሌት መስኢት ሰላም መትነዛም እንዴ አተረደ መሻረከቱ ዲብ በራምጅ ዐማር እግል ለአዚድ ሙዲር ለምዴርየት አሰይድ አሕመድ መሐመድ ኑር ረጀብ አትፋቀደ። አሰይድ አሕመድ ምስል ሸዐብ ዲበ ወደዩ ህድግ መጥመጦርለ ዲብ ከደማት እጅትማዕየት ወብንየት ተሕትየት ለገብእ ፊራሮ ዐዋዲ ዴራይ እግል ሸነኮት እብ መቅርሕ እግል ልትከደም እትሊ መጃል እሊ ሰብ ገጽ ወሜርሐት ደያናት ተረት ዛይደት እግል ለአግዱ ትፋነ። መስኡል ከደማት ተዕሊም ዲበ ምዴርየት አሰይድ ዐብዱላሂ ሳልሕ፣ አሳስ ናይ ኩሉ ተጠውር ተዕሊም ሰበት ቱ፣ ክል ኔብራይ ክሱት እግሉ ለሀለ አብካት እቡ እንዴ ትነፈዐ ዲብ ዐግሮ ተዕሊም እግል ልትሓበር ወአስክ ለትወቀለት ደረጀት እግል ልሄርር አትፋቀደ። ሙሽተርከት እብ ተረቶም ዲብ መትአንባት ተዕሊም ለልትርኤ መትአካር ሙደረሲን መትሐሳር እግል ልትሀይቡ፣ ክምሰልሁመ መአሰሳት ዓፍየት እብ ከደማት ወመቅደረት አዳም እግል ልትጠወር አራእ ቀደመው። ተህድግ ዲብ እዳረት ደዋይሕ ለከድሞ ልጃን ሕቁቅ አጀኒትመ ተሐረው። ሓይሳም ወሓይሳት መጣብላትና ለእግሉ ታብዕ ላልኩም አክባር ዐድ ቱ፣ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። አሜሪካ ወቻይና ለሐቴ ዲብ ረአስለ ካልእ እግል ትቀርሩ ክምሰል ተ ሸርሑ ለአስመረት ወሱግ ጀማርክ ዮም 24 ሰብተምበር ዲብ ፈዓልየት ወዐላ። እብ አሳስ እለ አሜሪካ ዲብ ረአስ 200 ቢልዮን ዶላር ለዐውለ ዐፍሽ ቻይና ናይ 10 ምእታይት ወሱግ ጀማርክ ትቀርር ዲብ ህሌት፣ ቻይናመ እት ረአስ 60 ቢልዮን ዶላር ለዐውሉ ዐፍሽ አሜሪካ ምስዳር ናሰት ህሌት። አሜሪካ ለቀረረቱ ርሱም እግል ዝያድ 6000 ጅንስ ዐፍሽ ቻይና እብ ዓመት፣ አላት ኤሌክትሮኒክስ ህዬ እብ ፍንቱይ ሀደፍ ለወዴ ክምሰልቱመ ትሸርሐ። ቻይና እበ ናስአተ ለህሌት መባደረት ህዬ ዲብ ፈርያት ሐርስ አሜሪካ ዝያድ ተእሲር ለወዴ ክምሰልቱ ልትሀደግ። እሊ ክእኒ ዲብ ሀለ ወዚር ካርጅየት አሜሪካ ማይክ ፖምፒዮ ዐዱ እግለ ክሉቅ ለሀለ ሸፍ ትጃረት እት ልብል ለወስፈዩ ሓለት ክምሰል ትትዐወት እተ ዲብ ዮም 23 ሰብተምበር ሸርሐ። አሜሪካ እበ ቀደም እላ ለዐለ ወራታት ትጃረት መደረት ክምሰል ጀሬት ዲብ ለሸርሐ ወዚር ፖምፒዮ፣ ለእግል ለትተበዕ ለህሌት ሲያሰት ሐዳሴ እግል መስለሐተ ክምሰልቱ አፍሀመ። ምናተ፣ እሊ ክላፍ ትጃረት እግል ክልኢተን ለዐድ አው ለክልኢተን ለድወል ተእሲር እግል ልድየድን ክምሰል ቀድር መሐልሊን እቅትሳድ ሸርሕ ዐለው። ማርሒት መነዘመት መፍርየት ፒትሮል በህለት ኦፔክ ጻብጠት ለህሌት ስዑድያ፣ ወዕዱ ናይለ መነዘመት ሊገት ሩስያ እግል አትሀወኖት ዲብ ቅያስ ፈርያት ፒትሮል ሻፍግ ወሱክ እግል ልግባእ ርኢስ ትራምፕ ለቀደመ ሊካ ዲብ ዮም 23 ሰብተምበር ጋረፈያሀ። ወዚር ጣቀት ስዑድያ ካልድ አልፋልሕ እት መዲነት አልጄርስ አልጄርያ ዲብ ሀበዩ ሸርሕ ሰሐፊ፣ እትሊ ወክድ እሊ ቅያስ ፈርያት ፒትሮል ክምሰል ተሓያሰ ሸርሕ ዲሀላ፣ እድንያ ዐዳጋታትመ ዲብ ሓለት ሰኔት ክምሰል ልትረከብ አንፋር ናይለ ኦፔክ ለኢገአየ መፍርየት ፒትሮል እብ መትዓዋን እሊ እግል ልትሐፈዝ እግል ልትከደም ክምሰል ተአፍሀመ። ወዚር ካልድ አልፋልሕ ዲብ ሸርሑ፣ እት ቅያስ ፈርያት ወሱኩየት ዲብ ዐዳገ መሻክል ክሉቅ ክምሰልቱመ ህይ ሐበረ። ወዚር ጣቀት ሩስያ አሌክሳንደር ኖቫክ እብ ተረቱ፣ ዐዱ ቅያስ ፈርያት እግል ትወቀል መቅደረት ምንመ በ፣ ዲብ እሊ ወክድ እሊ ላኪን አህምየት ክምሰል አለቡ ዲብ ሸሬሕ፣ ረኢስ ትራምፕ ለሀበዩ ሸሬሕ ዕዳጋ ለደርር እቱ እት ልብል ወስፈዩ። አሜሪካ ዲብ ረአስ ኤራን እበ ቀረረቱ መኔዕ ቅያስ ፈርያት ናይለ ዐድ ምን ነቀስ ዐውል ፔትሮል ዲብ እድንያ ዐዳጋ እግል በርሚል 80 ዶላር ሐቆ ለበጽሐ፣ ረኢስ ትራምፕ ዐዳጋታት እግል አተበኖ ሻፍግ ወሱክ ዲብ ፈርያት ፔትሮል እግል ልግባእ ቱ ለልትላኬ። ምናተ ዲብ መዲነት አልጀርስ ወዐላሆም ለሰርገለው ውዘራእ ጣቀት አዕዳእ ድወል ኦፔክ ወአዕዳእ ድወል ኦፔክ ለኢገአያ ድወል መፍርየት ወተስዲር ፔትሮል ላተን ድወል ዲብ ፈርያት ወሱክ እግል ልግባእ ክምሰል ኢለአትሐዝዮም ቶም ሕቡራም ህለው። ረኢስ አሜሪካ ዶናልድ ትራምፕ መጥመጦርላ ዲብ ዮም 24 ሰብተምበር ለልትከሰት ወዐለ ዓም መነዘመት ምጅልስ ቅራን ምስል ረኢስ ኢራን ሐሰን ሮሓኒ እግል ልህደግ መቅደረት ክምሰል ህሌት ወዚር ካርጅየት አሜሪካ ማይክ ፖምፒዮ ዲብ ዮም 23 ሰብተምበር ዲብ ሀበዩ ሸርሕ ሰሓፈት አመረ። ምናተ ወዚር ፖምፒዮ ኢራን ትነስኡ ለህሌት ምስዳራት መካይድ እግል ትበድል ንየት ክምሰል አለበ ለልርኤቱ ዲብ ልብል ዐዱ ዲብ ረአስለ ዕድዋን ለሰሜን ሲያሰት ኢራን ለቡቱ መዓረደት እብ ድግማን ሸርሐ። እዳረት ዋሽንግቶን ህድግ ናይ ክልኢቱ ለሜርሐት እግል ለህሌ ክምሰል ቀድር ለአሽራ ለሀለያ፣ እት ዮም 22 ሰብተምበር ዲብ ኢራን መዲነት አልአሕዋዝ ናይላ ጀራ ወአርወሕ 25 ነፈር ለቀትለ ህጁም አግደ መስኡልየት ለትጸውር አሜሪካ ወሰብ ሽርከተ ገሌ ምን ድወል ከሊጅ ክምሰልተ ለኢራን ዲብ በሸከ ዲብ ለህሌት ወክድ ቱ። ምናተ ሰፊረት አሜሪካ ዲብ መነዘመት ምጅልስ ቅራን ኒኪ ሄሊ እግላ እብ ኢራን ለትቀደመት ሸክወት ናክረተ ህሌት። ኢራን እግለ ህጁም ረድ ፍዕል ድቁብ እግል ተሀብ እቱ ክምሰልቱ ትሸሬሕ ሰበት ህሌት፣ መሻክል ምግባይ ምፍጋር ጸሓይ ዲብ መርሐለት ሐዳስ እግል ኢልእቴ ፈርሀት ክምሰል ህሌት መተቅብለት ሲያሰት ወእቅትሳድ ሸርሖ። ሓይሳም ወሓይሳት መተቅብለትና እግል ዮም ምሴ ዱሉይ ለዐለ አክባር ዲብ ለታምኖ ሰላመት ንትረኤ።